ܐܚܢܝ ܚܝܫܚ ܡܬܘܠܗ ܓܘ ܓܦܐ ܪܒܐ ܡܙܕܝܢܬܐ ܗܘܐ. ܕܗܝ ܕܪܝܢ ܐܘ ܓܫܪܐ ܕܝܗ ܐܟܐ ܒܘܫ ܡܙܕܝܢܬܐ ܝܠܗ. ܠܐ ܚܙܝܬܘܢ ܗܕܟܐ، ܐܝܢܐ ܫܘܠܢ ܪܒܐ ܡܙܕܝܢܐ ܝܠܗ. أني أحمد، من نالة. طبعا ما أعرف أحكي سورت، وما حد صورني، فأنا دا أصور نفسي هسه. حقيقة اليوم ما أتوقع أي واحد من الممثلين راح يطلع سلامات، دام راح يسبح، بس إن شاء الله ما حد يموت. باي باي. ܫܘܠܐ ܫܛܪܢܐ ܝܠܗ، ܒܣ ܡܙܕܝܢܐ ܝܠܗ. إن شاء الله ܦܪܩܝ بخير وسلامة. ܝܠܗ ܚܕܐ ܚܕܘܬܐ ܪܒܐ ܓܘܪܬܐ ܩܐ ܕܝܢ، ܐܕܝܘܡ ܝܘܡܐ ܒܬ ܗܘܐ ܠܢ ܚܕ ܦܝܠܡܐ ܒܕܐܗܐ ܫܘܝܘܬ. ܘܡܢ ܓܒܐ ܐܚܪܢܐ، ܟܕ ܐܗܐ ܦܝܠܡܐ ܒܬ ܡܚܙܐ ܟܡܐ ܝܠܗ ܠܫܢܢ ܡܨܝܢܐ ܘܝܠܗ ܡܪܐ ܕܒܓܕܝܘܬܐ ܩܕܡܝܬܐ. ܘܗܪ ܗܕܟ ܡܪ̈ܘܬܐ ܕܐܗܐ ܠܫܢܐ ܚܝܐ ܝܢܐ ܓܘ ܕܐܗܐ ܐܬܪܐ ܠܡܬܚܐ ܕܐܠܦ̈ܐ ܫܢ̈ܐ، ܘܗܠܐ ܒܚܝܐ ܝܢܐ ܘܒܬ ܚܝܝ ܗܠ ܗܒܕ. ܝܠܗ ܚܕ scenes، ܝܥܢܝ ܚܕ مشهد ܚܕܟܡܐ ܪܒܐ ܡܙܕܝܢܐ، ܣܒܒ ܐܚܢܝ ܥܒܕ ܠܢ ܓܫܪܐ ܒܓܢܢ. ܐܘܐ ܓܫܪܐ ܩܡ ܥܒܕܝ ܠܗ ܐܢܝ ܝܠ̈ܐ ܕܢܐ ܠܐܟܐ، ܗܘܐ ܒܣܝܡܐ ܪܒܐ. ܚܕܟܡܐ ܩܡ ܡܙܕܝܢܐ ܩܐ ممثلين، ܕܐܟܝ ܫܘܪܝ ܒܪܫܐ، ܕܐܟܝ ܥܒܕܝ ܚܕ مغامرة، adventure، ܝܥܢܝ ܚܕ ܡܢܕܝ ܪܒܐ ܡܙܕܝܢܐ ܕܘܙܘܬܐ. ܐܢܐ ܝܘܢ ܡܫܘܪܟܐ ܓܘ ܕܗܘ ܦܝܠܡ ܐܕܝܘܡ ܝܘܡܐ، دور ܕܝܕܝ ܝܠܗ دور ܐܚܝܩܪ، ܐܚܘܢܐ ܕܣܢܝܘܪܐ، ܫܘܪܟܐ ܓܘ ܕܗܘ ܦܝܠܡ ܦܪܚܢܝܬܐ. ܗܘܐ ܒܣܝܡܐ ܐܢܝ ܓܘܢܩ̈ܐ ܕܢܐܠܐ ܩܕ ܕܪܝܐ ܫܘܫܝܢܘܢ ܩܕ ܐܗܐ ܓܫܪܐ ܦܐܫ ܒܢܝܐ. ܒܚܘܠܐ ܝܘܚ ܥܒܕ ܠܗ ܘܟܒܝ ܠܗ ܩܕ ܫܘܪܝ ܐܢܐ ممثلين ܐܚܪ̈ܢܐ ܘܗܘܝܬܘܢ ܒܣܝܡ̈ܐ ܪܒܐ ܘܩܐ ܟܠܗ مصورين ܘفرانك وكل الجماعة. ܘܐܚ ܒܕܝܐ ܒܐܘ ܫܘܠܐ ܕܓܫܪܐ ܡܢ ܣܥܬ 8 ܩܕܡܬܐ، وتقريبا ܗܠ ܕܗܝ ܣܥܬ 4 ܠܐ ܚܫ ܠܐ ܡܟܡܠ ܠܗ. إن شاء الله ܣܥܬ 8 ܒܠܝܠܐ ܡܟܡܠ ܐܘܐ ܓܫܪܐ ܘܒܕܚ ܒتمثيل. ܣܦܘܠܘ ܠܢ ܦܪܚܢܝܬܐ.